ܣܦܪܐ ܕܡܙܡܘܪ̈ܐ، ܡܙܡܘܪܐ ܕ73. ܡܓܕ ܛܒܐ ܝܠܗ ܠܝܣܪܝܠ ܐܠܗܐ ܠܕܟܝ̈ܐ ܕܠܒܐ. ܗܘܐ ܠܝ ܡܚܝܐ ܒܡܚܘܬܗ ܟܠܗ ܝܘܡܐ، ܘܡܢܚܣܬܝ ܟܠ ܨܦܪܐ ܝܠܗ. ܣܒܒ ܕܒܘܚܠ ܠܝ ܒܚܬܝܪ̈ܐ، ܫܠܡܐ ܕܒܝ̈ܫܐ ܚܙܐ ܠܝ. ܣܒܒ ܠܝܬ ܚܒܠܐ ܠܡܘܬܝܗܝ، ܘܬܪܝܨܐ ܝܠܗ ܚܝܠܝܗܝ. ܒܥܡܠܐ ܕܐܢܫ̈ܐ ܠܐ ܝܢܐ ܐܢܝ، ܘܥܡ ܒܪܢܫܐ ܠܐ ܦܝܫܝ ܡܚܝܐ. ܒܘܬ ܕܐܗܐ ܗܘܐ ܠܗ ܬܘܩܐ ܐܠܝܗܝ ܫܘܒܗܪܐ، ܟܐ ܟܣܐ ܠܗܘܢ ܓܘܠܐ ܕܢܗܩ. ܟܐ ܦܠܛܐ ܡܢ ܬܪܒܐ ܥܝܢܝܗܝ، ܥܒܝܪܗܘܢ ܦܟܝܪ̈ܐ ܕܠܒܐ. ܟܐ ܡܣܚܪܝ ܘܟܐ ܗܡܙܡܝ ܒܒܝܫܬܐ ܙܠܘܡܝܐ، ܡܢ ܪܡܘܬܐ ܟܐ ܗܡܙܡܝ. ܟܐ ܡܬܒܝ ܒܫܡܝܐ ܦܘܡܝܗܝ، ܘܠܫܢܝܗܝ ܟܐ ܚܕܪ ܒܐܪܥܐ. ܒܘܬ ܕܐܗܐ ܒܬ ܕܥܪ ܛܝܦ̈ܐ ܠܐܟܐ، ܘܡܝ̈ܐ ܕܟܣܐ ܡܠܝܐ ܒܬ ܦܝܫܝ ܠܡܝܨܐ ܡܢܝܗܝ. ܘܟܐ ܐܡܪܝ: ܕܐܟܝ ܟܐ ܝܕܥ ܐܠܗܐ؟ ܘܐܝܬ ܝܕܥܬܐ ܒܥܠܝܐ؟ ܗܐ ܐܢܐ ܝܢܐ ܒܝ̈ܫܐ، ܘܐܡܝܢܝ̈ܐ ܕܥܠܡ، ܟܐ ܡܙܝܕܝ ܡܠ. ܗܪ ܗܒܣ ܕܘܟܐ ܠܝ ܠܒܝ، ܘܚܘܠܠ ܠܝ ܒܚܠܝܨܘܬܐ ܐܝܕܬܝ. ܘܗܘܐ ܠܝ ܡܚܝܐ ܒܡܚܘܬܗ ܟܠܗ ܝܘܡܐ، ܘܡܢܚܣܬܝ ܟܠ ܨܦܪܐ ܝܠܗ. ܐܢ ܐܡܝܪܝ: ܒܬ ܗܩܢ ܗܕܟܐ، ܗܠ ܕܪܐ ܕܒܢܘܢܘܟ ܒܬ ܥܒܕܢ ܗܘܐ ܚܝܢܘܬܐ. ܘܐܝܡܢ ܬܘܚܡܢܝ ܕܦܪܡܢ ܐܗܐ، ܚܙܐ ܠܝ ܕܥܡܠܐ ܝܗܘܐ ܒܥܝܢܝ. ܗܠ ܕܥܒܝܪܝ ܠܡܩܕܫܐ ܕܐܠܗܐ، ܦܘܪܡܐ ܠܝ ܠܚܪܬܐ. ܗܪ ܒܓܪܛܝܬ̈ܐ ܟܐ ܡܬܒܬ ܠܗܘܢ، ܟܐ ܡܢܦܠܬ ܠܗܘܢ ܠܚܪܒܝܐ. ܕܐܟܝ ܗܘܐ ܠܗܘܢ ܠܚܪܒܐ ܐܝܟ ܛܪܦܬܐ، ܦܢܐ ܠܗܘܢ، ܬܡ ܠܗܘܢ ܡܢ ܒܠܥܐ. ܐܝܟ ܚܠܡܐ ܡܒܬܪ ܪܥܫܬܐ، ܝܐ ܡܪܝܐ، ܒܚܡܬܐ ܨܠܡܝܗܝ ܡܣܠܬ. ܣܒܒ ܕܦܝܫܠܗ ܫܓܝܫܐ ܠܒܝ، ܘܟܘܠܝܬܝ ܦܝܫܠܗܘܢ ܟܪܝܙܐ. ܘܐܢܐ ܐܗܡܩ ܝܘܢ ܗܘܐ ܘܠܐ ܝܕܥ ܠܝ، ܗܝܘܢ ܗܘܐ ܠܝ ܠܟܣܠܘܟ. ܘܐܢܐ ܒܕܐܝܡܘܬܐ ܥܡܘܟ ܝܘܢ، ܕܒܩ ܠܘܟ ܒܐܝܕܐ ܕܝܡܝܢܝ. ܒܡܠܟܘܟ ܒܬ ܬܓܒܪܬ ܠܝ، ܘܒܬܪ ܗܕܐ ܒܐܝܩܪܐ ܩܒܠܬ ܠܝ. ܡܢܝ ܐܝܬ ܠܝ ܒܫܡܝܐ؟ ܘܥܡܘܟ ܠܐ ܒܣܡܐ ܠܝ ܒܐܪܥܐ. ܬܡ ܠܗ ܒܣܪܝ ܘܠܒܝ، ܐܝܣܪܐ ܕܠܒܝ ܘܣܗܡܝ ܐܠܗܐ ܝܠܗ ܠܥܠܡ. ܣܒܒ ܕܗܐ ܐܢܝ ܕܝܢܐ ܪܚܩܐ ܡܢܘܟ ܒܬ ܬܠܩܝ. ܦܘܢܐ ܠܘܟ ܟܠ ܙܢܝܐ ܡܢ ܠܟܣܠܘܟ. ܘܐܢܐ ܩܪܒܢܬܐ ܠܐܠܗܐ ܩܬܝ ܨܦܝܝ ܝܠܗ. ܡܘܬܒ ܠܝ ܒܡܪܝܐ ܐܠܗܐ ܒܝܬ ܓܘܣܝ.